ཚོང་འདུས་པོ་ང་ཏི་འདུག་ཟེར་ན་བེད་ཚོང་པོ་པ་ཐ་ནི། ཧའི་ཧའི། འདི་ཀ་ཚོང་འདུས་པོ་ང་ཏི་འདུག་ཟེར་ན་བེད་ཚོང་པོ་པ་ཐ་ནི། ལག་ཏི་ནུ་ད་རི་ཅིག་ཀ་ལ་ཁེར་སྟོང་པོ་པ་ཐ་ནི། ཧའི་ཧའི། ལེ། ཁྱ་ན་ང་ལ་བསམ་པ་ནག་ཤང་མེད་པི་ན་ཅ་ས། ཅ་ཐག་རིང་ངི་སྤང་སྔོན་པོ་ཤེས་སེ་གདོང་པོ་པ་ཐ་ནི། སྙིང་ཚིག་ཟེར་ན་སྐལ་ཕིན་རྦི་ཟེར་ན་ང་རྩུ་མི་ཕྲིན་ཅི། སྙིང་ཚིག་ཟེར་ན་སྐལ་ཕིན་རྦི་ཟེར་ན་ང་རྩུ་མི་ཕྲིན་ཅི། ཤེས་དེ་ཡ་ཏི་སོང་ན་རེ་མ་བིའུས་ཇན་མ་ལ་རིན་ཅི། ངའི་བལ་ཏི་ཡུལ་ལི་ཚར་མ་ན་ཚུན་ཙེ་ལ་ཞུ་ཁུལ་བེད། ཞན་མོ་ལ་ས་ཁྱད་བཙོང་ཟེར་ན་ཅ་ཕྱེད་སོ་སོར་རྩིན་ཅི། ཝ་ཝ་ཀྱ་ཀྱ་ན་ཞུ་ཀྱ་ཀྱ་ན། སྟག་ན་ང་ཏི་སྟོར་བོ་པ་ཙེ་དུན་ཤང་བེ་སེ་ལྟོ་ཞུ། ཝ། ཞན་མོ་ནི་ཁ་དྲང་སེད་ན་སོ་སོ་ལྡྱང་བེ་སེ་ལྟོ་ཞུ། ལྟོ་ཞུ་ཝ། སེ་ཁ་ང་ཏི་བཙོན་བཙོན་མོ་བེ་སེ་འདུག་པ་ང་དང་གིག། དོ་པ་དུ་ནུ་སྙིང་མིག་པོ་ཕེ་སེ་སང་བེ་སེ་ལྟོ་ཞུ། བེ་ཤག་ཞུ་བེ་ཤག་བེ་ཤག་བེ་ཤག་ཀྱ་ཀྱ་ན། ཡུལ་པོ་ན་ཡུལ་ལི་དམག་པོ་ང་དང་ལ་ཤུ་ལི་ཨན་ཨིན། བེ་ཤག་བེ་ཤག་བེ་ཤག་ཀྱ་ཀྱ་ན། སྔོན་རྩི་འདི་ཡུལ་ལི་ནད་ན་ཚ་རང་ཅིག་ཏུ་ལ་སྨན་ཨིན། ཀྱ་ཀྱ་ན། ཁར་མང་ན་ཤི་གར་ཁ་པུ་ལོ་ན་རོང་ཡུལ་ཐོ་ནེ་མན་པོའི། ག་ཅིག་ཏུ་ལ་སྐར་རྡོ་སྙིང་ངི་ཨན་འདུག་པ་ལ་ཀན་ཨིན། བེ་ཤག་བེ་ཤག་ཀན་ཨིན་ཞུ་བེ་ཤག། ཕང་སེ་ན་སོ་སོ་ཞན་མི་ཡུལ་ལིང་ཉེན་ཚ་མ་བྱོས་ཞུ། ང་དང་ཚོར་ཕོ་དུས་སི་ལོ་ཞུ་དེ། དོ་དོ་ཨམ་སོང་སེ་ཞུ་ཨམ་སོང་སེ་ཞུ། བོང་ངོ་ཨ་ཁ་པན་ཇ་བི་པ་ཐན་ཀུན་ན་ང་དང་སི་རིཤ་ཏ་བེ་ལོ་ཞུ། ཡ་ན་དོན་ལ་ཅིག་ཟེར་ཞུ། ཕང་སེ་ན་སོ་སོ་ཞན་མི་ཡུལ་ལིང་ཉེན་ཚ་མ་བྱོས་ཞུ། ལྐོག་ཅུག་པ་ལ་དི་ལེ་མོ་ས་ཁྱད་ཐན་ས་མ་བྱོས་ཞུ། ཅིག་སོང་ན་ཨེ་ཁ་སུམ་ལྡན་ནེ་བ་རིས་འདི་ཁ་འོང་མིན། ཨེ་འོང་ཁྱོང་སེ་ཡུལ་ལིང་ནུ་སོ་སོ་ལ་ཕན་ས་མ་བྱོས་ཞུ། ཀྱ་ཀྱ་ན་ཞུ་ཀྱ་ཀྱ་ན། མལ་མལ་ན་ཡུལ་ལིང་དམག་པོ་ཆ་དེ་བརྒྱུགས་སེ་འོང་ངེན་ཡོད། ཅང་ཤག་མེད་དུ་ཅང་ཤག། མགྲོན་པ་ལྡན་ནེ་ན་སྒོ་ལ་དྲི་ཞུམ་རྡུགས་སེ་འོང་ངེན་ཡོད། འོང་ངེན་ཡོད། འོང་ངེན་ཡོད། ལེ་མོ་ནི་བ་རིང་བཞུགས་སེ་ན་ཅང་མེན་པོ་ས་ཡམ་བོ། ཨི་མ་ན་ཨ་དབ་དེ་ཕི་ལ་ཡོང་སྒུག་སེ་འོང་ངེན་ཡོད། འོང་ངེན་ཡོད། ཅང་ཤག་མེད་དུ་ཨིན་བེ་ཤག། དུ་བ་ར་ཞུ་ཡ་ཅིག་པེ་དུ་བ་ར་ཤ་ཅུ། མལ་མལ་ན་ཡུལ་ལིང་དམག་པོ་ཆ་དེ་བརྒྱུགས་སེ་འོང་ངེན་ཡོད། ཅང་ཤག་མེད། མགྲོན་པ་ལྡན་ནེ་ན་སྒོ་ལ་དྲི་ཞུམ་རྡུགས་སེ་འོང་ངེན་ཡོད། འོང་ངེན་ཡོད། ལེ་མོ་ནི་བ་རིང་བཞུགས་སེ་ན་ཅང་མེན་པོ་ས་ཡམ་བོ། ཨི་མ་ན་ཨ་དབ་དེ་ཕི་ལ་ཡོང་སྒུག་སེ་འོང་ངེན་ཡོད། འོང་ངེན་ཡོད། ཅང་ཤག་མེད། ཅིག་ཅིག་ན་ཐང་ངོ་བེན་ཅི་མ་འདུག། ཅིག་ཏུ་ལ་རྒན་འདུག། ཀྱ་ཀྱ་ན། ཡུལ་ཕྱིག་པ་ལ་སུ་འོང་སེ་ད་ཅང་མིག་ཕེ་སེ་བསྟན་འདུག། རྩེ་ནོ་བྱ་ལ་མི་ནེ་ཡོད་པའི་མོ་བཱིལ་ཀོ་ཅི་ཡག་སེ། ཡག་སེ། ཚར་མོ་ན་ཡུལ་ལི་ནད་པོ་ནི་ལུག་སོང་སེ་ན་དྲན་འདུག། ཝ་ཝ་ཀྱ་ཀྱ་ན་ཀྱ་ཀྱ་ན། ཟེར་ཞུ་དེ་ན་ངའི་བལ་ཏི་ཡུལ་ལི་བྲག་ན་ལ་གོའི་རྡོ་ལ་ས་རིན་ཡོད། ཅང་ཤག་མེད། བིལ་ཀུལ་རིན་ཡོད་ཅུ་ཡོད་ཅུ། མལ་བྲོག་ནང་ལ་གོ་ཡོད་པའི་ང་ཏིའི་གཙོ་ལ་ས་རིན་ཡོད། ཡོད་ཅུ་བིལ་ཀུལ། ཏོ་ཞན་མོ་ནི་ཁ་ཕང་སེ་མ་འདུག། གེད་པ་ས་ཁྱད་རྱོག། རྱོག། ནས་སྤྲོ་ན་ང་ཏིའི་མུ་ལུ་ན་ཆབ་རོ་ལ་ས་རིན་ཡོད། རིན་ཡོད། ཡང་ཤག་མེད་ཅུ་བིལ་ཀུལ་ཡོང་སྨན་ས་གོ་ལ། ནས་སྤྲོ་ན་ང་ཏིའི་མུ་ལུ་ན་ཆབ་རོ་ལ་ས་རིན་ཡོད། རིན་ཡོད། ཡུ་ནི་ཀ་ང་དང་ལ་སམ་བ་བེ་གོས་པེ་ཇུ་ཡ། ཕུལ་པོ་ང་ཏི་ཨིན་ཨམ་མ་ཁོ་ཡུ་ཨེ་ནི་སྐོར་ཨིན་ཡོད། སྐོར་ཨིན་ཡོད། ཧའི་ཧའི་ཧའི། ཕུག་མོ་སྐྱུར་ན་འོང་པོ་ཅུ་སེ་སྡམ་སེ་ཁྱེར་ཨིན་ཡོད། ཁྱེར་ཨིན་ཡོད། མིའུལ་ཅོག་ལ་ངོ་ཟིན་སོང་སེ་འོང་ངེ་ལྟ་ལ་དི་ཡུལ་པིང་། ཡང་ན་ང་སི་རིན་མེད་བེ་སེ་ཅ་ཡུལ་སྐྱུར་རེ་གོན་ཡོད། ཧའི་ཧའི་དུ་བ་ར་ཞུ་ཡ་ཅིག་པོ་དུ་བ་ར་ཡ་ཤ་ཅུ། ཡུལ་པོ་ང་ཏི་ཨིན་ཨམ་མ་ཁོ་ཡུ་ཨེ་ནི་སྐོར་ཨིན་ཡོད། སྐོར་ཨིན་ཡོད། ཕུག་མོ་སྐྱུར་རེ་ན་འོང་པོ་ཅུ་སེ་སྡམ་སེ་ཁྱེར་ཨིན་ཡོད། མིའུལ་ཅོག་ལ་ངོ་ཟིན་སོང་སེ་འོང་ངེ་ལྟ་ལ་དི་ཡུལ་པིང་། ཡང་ན་ང་སི་རིན་མེད་བེ་སེ་ཅ་ཡུལ་སྐྱུར་རེ་གོན་ཡོད། ཤག་སེ་ཕ་ཡུལ་ལིང་བལ་ཏི་ཡུལ་ལི་གདོང་པོ་ལ་རིན་བྱོས། བེ་ཤག་བེ་ཤག། ཤག་སེ་ཕ་ཡུལ་ལིང་བལ་ཏི་ཡུལ་ལི་གདོང་པོ་ལ་རིན་བྱོས། ཚོན་མ་ན་པ་གན་སྟར་ག་ཅུ་ལི་ཙོང་པོ་ལ་རིན་བྱོས། དག་སན་ས་ཧ་ཏིའུ་ནི་ཁ་ང་དང་འདུག་པའི་ཧྲ་ལུག་བྱོས། རོག་བེན་སོ་སོ་ལ་ཅིག་ཅིག་གི་བེ་ཚོང་པོ་ལ་རིན་བྱོས། ཀྱ་ཀྱ་ན་ཞུ་ཀྱ་ཀྱ་ན་ཀྱ་ཀྱ་ན། བྱོས་སམ་བ་དི་ཆོས་ཡུལ་པོ་ས་ཆོས་མེན་ཀུ་ལི་ཡུལ་གིག། ལམ་ཧའི་ཕི་ཀྲེ་འཇུག་བྱོས། སམ་བ་དི་ཆོས་ཡུལ་པོ་ས་ཆོས་མེན་ཀུ་ནི་ཡུལ་གིག། རྨུལ་ཆུ་སྐྱུར་རེ་ན་ཨེ་ནི་ཁུ་རེ་སྡམ་སེ་ན་རྨུལ་གིག། ཙོང་ཕི་ང་ཏི་ཞིང་ན་ཞིང་ངི་ལག་ཚུགས་ཀུ་ནི་རམ་པོང་། བཞུགས་སེ་ཕུ་ཏུ་མིང་ཡང་ན་ང་ལ་བཞུགས་ཏུ་ན་གུལ་གིག། དུ་བ་ར་ཆ་ཅུ་དུ་བ་ར་ཆ། བྱོས་སམ་བ་དི་ཆོས་ཡུལ་པོ་ས་ཆོས་མེན་ཀུ་ནི་ཡུལ་གིག། རྨུལ་ཆུ་སྐྱུར་རེ་ན་ཨེ་ནི་ཁུ་རེ་སྡམ་སེ་ན་རྨུལ་གིག། ཙོང་ཕི་ང་ཏི་ཞིང་ན་ཞིང་ངི་ལག་ཚུགས་ཀུ་ནི་རམ་པོང་། བཞུགས་སེ་ཕུ་ཏུ་མིང་བཞུགས་ཏུ་ན་ཡང་ན་ང་ལ་གུལ་གིག། ཀྱ་ཀྱ་ན་ཞུ། དེ་ན་ཟེར་ཇུ། ཚོང་འདུས་པོ་ང་ཏི་འདུག་ཟེར་ན་བེད་ཚོང་པོ་པ་ཐ་ནི། ཧའི་ཧའི། འདི་ཀ་ཚོང་འདུས་པོ་ང་ཏི་འདུག་ཟེར་ན་བེད་ཚོང་པོ་པ་ཐ་ནི། ལག་ཏི་ནུ་ད་ ད་རི་ཅིག་ཀ་ལ་ཁྱེར་སྟོང་པོ་པ་ཐ་ནི། ཧའི་ཧའི། ལེ། ཁྱ་ན་ང་ལ་བསམ་པ་ནག་ཤང་མེད་པི་ན་ཅ་ས། ཅ་ཐག་རིང་ངི་སྤང་སྔོན་པོ་ཤེས་སེད་སྡོང་པོ་པ་ཐ་ནི། ཧའི་ཧའི། དུ་བ་ར་ཞུ་དུ་བ་ར། ཟེར་ཇུ་དེ། ཚོང་དུས་པོ་ང་ཏི་འདུག་སེ་ན་བེད་ཚོང་པོ་པ་ཐ་ནི། ལག་པའི་ནུ་ད་རི་ཅིག་ཀ་ལ་ཁྱེར་སྟོང་པོ་པ་ཐ་ནི། ལེ་ཁྱ་ན་ང་ལ་བསམ་པ་ནག་ཤང་མེད་པི་ན་ཅ་ས། ཅ་ཐག་རིང་ངི་སྤང་སྔོན་པོ་ཤེས་སེད་སྡོང་པོ་པ་ཐ་ནི། དེ་ནི་ཟེར་ཇུ་བར་ཕེས་ཅི་མ་བྱ་ཡང་ན་ང་ཅང་ཅིག་གི་ག་བསམ་སེ། བར་ཕེས་ཅི་མ་བྱ་ཡང་ན་ང་ཅང་ཅིག་གི་ག་བསམ་སེ། ཟེར་ཕིན་ཡུལ་ལི་མི་སྣི་པོ་ལ་ཅང་མིག་གི་ག་བསམ་སེ། ལག་པའི་ནང་ང་ཏི་ཡུལ་བུ་དེ་གིག་དོ་པ་ཚེ་དུན་ལ། ལག་པའི་ནང་ང་ཏི་ཡུལ་བུ་དེ་གིག་དོ་པ་ཚེ་དུན་ལ། བསམ་བོ་ན་བྱ་ལུགས་ཅིག་ཏུ་ང་ཏི་ཁྲིག་གི་ག་བསམ་སེ། དེ་ན་མ་ཏབ་པོ་ཡོད་ཇུ་བག་ནམ་ཟ་ང་ལ་ཐོང་སེ་ན་བསམ་བོ་ཅུ་སེ་ཟེར་ཕིན། བག་ནམ་ཟ་ང་ལ་ཐོང་སེ་ན་བསམ་བོ་ཅུ་སེ་ཟེར་ཕིན། ཀོེག་ཨེ་འུན་ལ་ཟེར་རེ་བལ་ཏིས་ཀ་དི་ནུ་ཅུ་སེ་ཟེར་ཕིན། ཧའི་ཧའི་ཧའི་ཧའི། བག་ནམ་ཟ་ང་ལ་ཐོང་སེ་ན་བསམ་བོ་ཅུ་སེ་ཟེར་ཕིན། ཡོ་ཨུར་དུ་ཀ་ཟེར་ན་མན་ཛར་ཀ་ཤི་ཅིག་བེས་པི་ཡོ་ཡང་སི་ཡ་དུ་སེ་ང་ཏི་ཧ་ལད་ཀུན། ཧ་ལད་ཀུན་ཡོད་ཇུ། བག་ནམ་ཟ་ང་ལ་ཐོང་སེ་ན་བསམ་བོ་ཅུ་སེ་ཟེར་ཕིན། ཀོེག་ཨེ་འུན་ལ་ཟེར་རེ་བལ་ཏིས་ཀ་དི་ནུ་ཅུ་སེ་ཟེར་ཕིན། བེད་ཨག་བ་རི་སི་ཡང་ལ་ཞུ་ཕུལ་བག་སི་ཁག་ཤང་བྱོས། སྣི་ཏམ་པོ་ང་རི་ཕིང་སེ་ན་ཡང་ལ་ཐུ་སེ་ཟེར་ཕིན། སྣི་ཏམ་པོ་ང་རི་ཕིང་སེ་ན་ཡང་